ະບາຍດີປີໃໝ່ ສະຫວັດດີປີໃໝ່ຄັບຜົມ. Happy Lao, Thai and Cambodia New Year. Yeah, back to South Asia, in Thailand, Laos and Cambodia country. The New Year just about to over. Because for this three country, they celebrate the New Year at the same time in the middle of April every year. But in United States of America or some another country where the Laos and Thai and Cambodia people live, they still continue celebrate the New Year. Like over here in USA, the Laos New Year will be celebrate until August. Some years, you know, July, some years August. So because a lot of people live in this country or around the state, almost every state. Yeah. That's why they celebrate the Laos New Year different time. ສະຫວັດດີອີກຄັ້ງນະຄັບຜົມ. ກັບຄືນສູ່ປະເທດລາວ ປະເທດໄທ ປະເທດກຳປູເຈຍ ຫຼື ຂະແມ ການສະຫຼອງປີໃໝ່ກໍສິ້ນສຸດລົງໄປແລ້ວ. ແຕ່ຢູ່ທີ່ປະເທດສະຫະລັດອາເມລິກາ ຫຼື ປະເທດຕ່າງໆ ທີ່ມີປະຊາຊົນໄທ ປະຊາຊົນລາວ ຫຼືວ່າຄົນຂະແມອາໄສຢູ່ ກໍຍັງຄົງຕໍ່ເນື່ອງສະຫຼອງບຸນປີໃໝ່ ຫຼືວ່າວັນສົງການ. ເປັນຕົ້ນທີ່ປະເທດອາເມລິການະ ປີໃໝ່ລາວຈະສະຫຼອງໄປເຖິງເດືອນ 8 ນັ້ນນະ ທຸກໆປີ. ບາງປີກໍເດືອນ 7 ບາງທີກໍເດືອນ 8 ນະ ກໍປະມານນັ້ນ. ແຕ່ປີໃໝ່ລາວຈະສະຫຼອງໄປເຖິງເດືອນ 8 ນະ ເພາະວ່າທຸກໆລັດ ທຸກໆ state ຈະສະຫຼອງເວລາຕ່າງກັນ ປະມານນັ້ນ. ກະສະບາຍດີເນາະພີ່ນ້ອງເນາະ ອີກເທື່ອໜຶ່ງ. ກະຂໍອະນຸຍາດ ເພາະວ່າຂ້າພະເຈົ້າກະເວົ້າພາສາອັງກິດຂຶ້ນໄປກ່ອນ ແລ້ວກະພາສາໄທເປັນທີສອງເນາະ. ເພາະວ່າຂ້າພະເຈົ້າກະຢາກໃຫ້ຄົນທີ່ບໍ່ເຂົ້າໃຈພາສາລາວໄດ້ເຂົ້າໃຈກ່ອນວ່າ ບຸນປີໃໝ່ລາວນີ້ຈະສະຫຼອງໄປຮອດເດືອນ 8 ຂອງປີນີ້ເນາະ. ຄືປີກາຍນີ້ກະສະຫຼອງຮອດເດືອນ 8. ບຸນປີໃໝ່ລາວສຸດທ້າຍທີ່ສະຫຼອງໃນເດືອນ 8 ກະຢູ່ລັດມິນນິໂຊຕາ ຊຶ່ງເປັນລັດໜາວທີ່ສຸດຂອງປະເທດສະຫະລັດອາເມລິກາເນາະ. ສະນັ້ນລະວ່າແຕ່ລະລັດ ແຕ່ລະເມືອງ ເຂົາເຈົ້າກໍສະຫຼອງຕ່າງກັນ ກະປະມານນີ້. ກະໃນນີ້ ບຸນປີໃໝ່ຢູ່ເມືອງຂ້າພະເຈົ້າຢູ່ເນາະ ຄືເມືອງຮູສຕັນ ລັດເທັກຊັສນີ້ ກໍໄດ້ສະຫຼອງໄປແລ້ວ ວັນທີ 11 12 13 ເນາະ. ກະສິ້ນສຸດໄປແລ້ວ ແລ້ວກະທິດຕໍ່ໄປກະຊິແມ່ນລັດລຸຍຊີອານາ ຕາມຮູ້ເນາະ. ກະຊິມີຫຼາຍໆເມືອງ ຫຼາຍໆລັດ ກະເຮັດພ້ອມກັນ. ລັດລຸຍຊີອານາກະ 18 19 20 ເນາະ. ແລ້ວກະກັບມາຄືນປະເທດ ຫຼືວ່າລັດຂ້າພະເຈົ້າຢູ່ເນາະ ລັດເທັກຊັສນີ້ ຢູ່ເມືອງຟອດເວີດ ດັລລັສ ຫັ້ນກະຊິແມ່ນ 27 28 29 ເນາະ ກະລຽງກັນໄປເລີຍພີ່ນ້ອງເດີ ປີໃໝ່ຢູ່ສະຫະລັດອາເມລິກາ. ແຕ່ວ່າຂ້າພະເຈົ້າກໍບໍ່ຮູ້ວ່າ ທາງຝ່າຍໄທ ຫຼືວ່າຝ່າຍກຳປູເຈຍເນາະ ເພິ່ນກະຍັງຊິສະຫຼອງກັນຢູ່ບໍ່? ຂ້າພະເຈົ້າກໍບໍ່ເຄີຍໄປຮ່ວມ ຂ້າພະເຈົ້າບໍ່ເຄີຍໄປຮ່ວມທີ່ວ່າບຸນຂອງປີໃໝ່ໄທເນາະ ຫຼືວ່າວັນສົງການ ຫຼືວ່າບຸນປີໃໝ່ຂອງກຳປູເຈຍເນາະ. ເພາະວ່າຢູ່ເມືອງຂ້າພະເຈົ້ານີ້ ເຂົາເຈົ້າກໍສະຫຼອງພ້ອມກັນສາມສີ່ຫ້າວັດ ບໍ່ວ່າຈະເປັນວັດໄທ ວັດລາວ ວັດຂະແມ ກໍໄດ້ສະຫຼອງກັນໄປແລ້ວ ກໍສິ້ນສຸດກັນໄປແລ້ວເນາະ. ແຕ່ວ່າແຕ່ລະລັດ ລະລັດຫັ້ນ ຂ້າພະເຈົ້າບໍ່ເຄີຍໄປຮ່ວມໃນບຸນປີໃໝ່ໄທ ຫຼືວ່າບຸນປີໃໝ່ຂອງກຳປູເຈຍເນາະ. ກໍປະມານນີ້ ຂ້າພະເຈົ້າເຄີຍໄປຮ່ວມແຕ່ບຸນປີໃໝ່ລາວ ຄືປີກາຍນີ້ຂ້າພະເຈົ້າກໍໄດ້ໄປຫຼາຍລັດເຕີບເນາະ ເປັນຕົ້ນກະລັດອາກັນຊໍເນາະ ໄປວິຈິຕາແດ່ເນາະ ໄປໂອຄລາໂຮມາເນາະ ໄປເທນເນຊີ ກໍໄປຫຼາຍໆລັດ ເພື່ອໄປຮຽນຄວາມຮູ້ ເພື່ອໄປເບິ່ງສະຖານະການເນາະ ແລ້ວກະເພື່ອໄປທຳຄລິບໃຫ້ພີ່ນ້ອງເຮົາເບິ່ງນີ້ລະເນາະ. ໃນປີ 2024 ຂ້າພະເຈົ້າກໍເລີ່ມຕົ້ນແຕ່ເດືອນ 4 ເນາະ ເລີ່ມຕົ້ນເດືອນ 4 ທ່ອງທ່ຽວໄປຫຼາຍເມືອງ ກໍຈົນຮອດເດືອນ 5 ເດືອນ 6 ເດືອນ 7 ພຸ້ນລະ. ແຕ່ວ່າປີໃໝ່ສຸດທ້າຍຢູ່ລັດມິນນິໂຊຕາຫັ້ນ ຂ້າພະເຈົ້າບໍ່ໄດ້ໄປເນາະ. ກໍມາຫຼິ້ນປີໃໝ່ຢູ່ປະເທດສະຫະລັດອາເມລິການີ້ພີ່ນ້ອງເນາະ ມັນຕ້ອງໄດ້ໃຊ້ຈ່າຍເງິນຫຼາຍ ເພາະວ່າເຮົາຫຼິ້ນບຸນປີໃໝ່ນີ້ ບໍ່ໄດ້ຫຼິ້ນຢູ່ຕາມບ້ານເດ້ ເຮົາຈະໄປໂຮມກັນຢູ່ວັດໝົດເນາະ. ຄືເມືອງຂ້າພະເຈົ້ານີ້ ມັນກໍບໍ່ຍາກດອກ ໄປກໍໃກ້ໆເນາະ. ຄັນເຮົາໄປເມືອງອື່ນກໍຕ້ອງໄດ້ຊື້ນ້ຳມົກນ້ຳມັນໃສ່ລົດ 100 ໂດລານີ້ກໍບໍ່ພໍດອກ ຄັນໄປໄກ. ຂະໜາດໄປເມືອງດຽວກັນເອງນີ້ 3-4 ຊົ່ວໂມງນີ້ກໍໝົດ 100 ໂດລາແລ້ວ ໃສ່ນ້ຳມັນນະ ໄປຫຼິ້ນບຸນປີໃໝ່ເນາະ. ແລ້ວທ່ານໃດທີ່ເຫັນບຸນປີໃໝ່ລາວຫັ້ນ ທີ່ວ່າສະຫຼອງໃຫຍ່ໆ ຢູ່ແຕ່ລະເມືອງຫັ້ນ ກະບໍ່ມີແຕ່ຄົນລາວເດີພີ່ນ້ອງເດີ. ກະບໍ່ມີຄົນລາວ. ເປັນຕົວຢ່າງຄືປີໃໝ່ຢູ່ເມືອງຂ້າພະເຈົ້ານີ້ລະ ກະມີທັງຄົນຕ່າງປະເທດເນາະ ບໍ່ວ່າຈະເປັນຄົນຈີນ ຄົນຫວຽດ ຄົນຮິສແປນິກ ຄົນຂາວເນາະ ຄົນດຳ ຫຼາຍໆຊາດເຂົ້າມາ ຄົນອິນເດຍ ຂ້າພະເຈົ້າເຫັນປີນີ້ ກໍມາຮ່ວມ ມາຮ່ວມຫຼາຍ ພີ່ນ້ອງ ຮ່ວມຫຼາຍ. ທີ່ທ່ານເຫັນບຸນປີໃໝ່ລາວຄຶກຄື້ນ ກໍບໍ່ແມ່ນຄົນລາວເຮົາໝົດ ເພາະວ່າຄົນລາວເຮົາຢູ່ປະເທດສະຫະລັດອາເມລິການີ້ມີພຽງແຕ່ 250,000 ຄົນ ແລະກໍຢູ່ທົ່ວທຸກລັດຂອງປະເທດສະຫະລັດອາເມລິກາ ຕາມກູໂກບອກເນາະ. ກະລັດທີ່ຫຼາຍທີ່ສຸດກະແມ່ນລັດຄາລິຟໍເນຍ ຕໍ່ມາກະລັດເທັກຊັສເນາະ ທີ່ຄົນລາວຢູ່ຫຼາຍ ກະຢູ່ວໍຊິງຕັນແດ່ ໂຄໂລຣາໂດແດ່ ວໍຊິງຕັນກໍຫຼາຍ ແຕ່ກະຍ້າຍ ກະຢູ່ແຍກຍ້າຍກັນຢູ່ແຕ່ລະລັດ ແຕ່ລະລັດເນາະ. ກະລັດນ້ອຍລັດຫຼາຍຫັ້ນລະ ກໍຄືເວົ້າໄປຫັ້ນລະ. ເພາະວ່າປີໃໝ່ລາວນີ້ ທຸກຊາດຮ່ວມໄດ້ ບໍ່ຈຳເປັນເຊີນເຂົາເຈົ້າ ເຂົາເຈົ້າກໍມາຫຼິ້ນ ເພາະວ່າເຂົາເຈົ້າກໍມັກ ເພາະວ່າເປັນປະເພນີທີ່ມ່ວນຊື່ນເນາະ. ແຕ່ສ່ວນຫຼາຍເຂົາເຈົ້າຊິເອີ້ນວ່າ Water Festival ເນາະ ກໍຄືວ່າຊິບຸນຫົດນ້ຳຫັ້ນລະ. ເຂົາເຈົ້າກໍຮູ້ຢູ່ Lao New Year ເຂົາເຈົ້າກໍຮູ້ຢູ່ເນາະ, ແຕ່ສ່ວນຫຼາຍເຂົາເຈົ້າເອີ້ນວ່າ Water Festival ເນາະ ປະມານນີ້. ກໍຂ້າພະເຈົ້າກໍເບິ່ງໆຫຼາຍໆຄລິບແລ້ວ ກັບໄປທາງບ້ານເຮົາກໍ ທາງປະເທດລາວ ປະເທດໄທເນາະ ປະເທດກຳປູເຈຍເຮັດຍິ່ງໃຫຍ່ປີໜຶ່ງເນາະ, ແຕ່ລະປີ ແຕ່ລະປີກໍຍິ່ງໃຫຍ່ຂຶ້ນ ຍິ່ງໃຫຍ່ຂຶ້ນ. ເພາະວ່າບຸນປີໃໝ່ຢູ່ບ້ານເຮົາ ການຫຼິ້ນເນາະ ການຫົວ ຫຼືວ່າໄປຫົດນ້ຳ ຫົດນ້ຳ ມັນກໍບໍ່ໄດ້ໃຊ້ເງິນຫຼາຍ ກໍຢູ່ບ້ານເຮົາເອງເນາະ. ບາງຄົນກໍໃຊ້ລົດໃຫຍ່ຫົດນ້ຳກັນ, ບາງຄົນກໍຢູ່ບ້ານເນາະ, ຢູ່ບ້ານຫົດສົງກັນ, ໄປວັດໄປວາ ໄປບຸນໄປສິນກໍບໍ່ໄດ້ເສຍເງິນເສຍຄຳ ບ້ານເຮົານະ. ເພາະວ່າຄັນປຽບທຽບແລ້ວກໍມ່ວນໄປຄົນລະແບບເນາະ, ແຕ່ວ່າຢູ່ອາເມລິການີ້ໄດ້ໃຊ້ຈ່າຍເງິນຫຼາຍ. ຖ້າເຮົາຢາກໄປບຸນປີໃໝ່ຕ່າງລັດເນາະ, ເພາະວ່າສ່ວນຫຼາຍຄົນລາວກໍເຮັດຊັ້ນລະ ໄປຫາກັນ. ບຸນບ້ານຂ້ອຍ ຂ້ອຍໄປຫາເຈົ້າ, ບຸນບ້ານເຈົ້າ ເຈົ້າມາຫາຂ້ອຍ. ຕົວຢ່າງຄືທ່ານເສັນເນາະ ຢູ່ເຂົາເອີ້ນອັນນ່າ Saginaw ຢູ່ເມືອງ Fort Worth Dallas ນີ້ ກໍເປັນບຸນໃຫຍ່. ໄປປີໃດຈະເຫັນຄົນມາແຕ່ຕ່າງລັດນີ້ຫຼາຍ ຄົນລາວເຮົານະ ຊື້ປີ້ຍົນມາເນາະ. ບາງຄົນກໍນອນໂຮງແຮມ, ບາງຄົນກໍມານອນພັກເຮືອນໝູ່ຄູ່ ເຮືອນພີ່ນ້ອງ. ຄືຂ້າພະເຈົ້າໄປສຳຜັດຫັ້ນລະເນາະ, ເພາະວ່າຢູ່ລັດຂ້າພະເຈົ້ານີ້ກໍມັນມີຫຼາຍວັດເດ້ພີ່ນ້ອງນະ, ແຕ່ລະເມືອງລະເມືອງມີໝົດວັດນະ, ເພາະມີຄົນລາວຫຼາຍ. ກະຊິເຮັດໄປ ເຮັດໄປແຕ່ລະວັດ ແຕ່ລະວັດ ແຕ່ລະເມືອງຫັ້ນລະ, ກະປ່ຽນກັນເຮັດ, ລາງເທື່ອກະລາງເມືອງກະຖືກກັນເນາະ, ລາງເມືອງກະຖືກກັນ, ແຕ່ວ່າເຂົາເຈົ້າກະຮູ້ ເພາະວ່າ ຄືຕົວຢ່າງແຖວເໜືອນີ້ຍັງໜາວຢູ່ຊີ້ ແຖວມິນນິໂຊຕາ ແຖວໂຄໂລຣາໂດນີ້ ຫິມະຍັງຕົກຢູ່ເນາະ. ນັ້ນລະ ກັນວ່າເພິ່ນຈຶ່ງວ່າ ການເຮັດບຸນປີໃໝ່ລາວນີ້ກະແມ່ນເຮັດໄປຕາມລະດູການແດ່ເນາະ, ກະປ່ຽນກັນເຮັດໄປ ປ່ຽນກັນສະຫຼອງໄປ. ເພາະວ່າລາງລັດຫັ້ນກະເປັນຕົວຢ່າງຄືຢູ່ເມືອງຕ່າງໆເນາະ, ຢູ່ລັດຄາລິຟໍເນຍຫັ້ນເນາະ ກະເຮັດກ່ອນປີໃໝ່ ເຮັດແຕ່ຕົ້ນເດືອນ 4 ພຸ້ນລະເນາະ. ແຖວລັດ ແຖວອ້ອມແອ້ມຄືລັດອາຣິໂຊນານີ້ກະເຮັດໄປແລ້ວ, ລາງລັດຈໍເຈຍກະເຮັດໄປແລ້ວກະມີ. ກະເລີ່ມຕົ້ນເດືອນ 4 ເຂົ້າມາປຶບ ເຂົາເຈົ້າກະສະຫຼອງໂລດເນາະ. ດຽວນີ້ກະບໍ່ໄດ້ຜ່ານມາຫຼາຍມື້ປານໃດເນາະ, ເພາະວ່າມື້ນີ້ກະຊິແມ່ນເປັນມື້ເລີ່ມຕົ້ນຢູ່ລັດລຸຍຊຽນນາ ບຸນປີໃໝ່ລາວເນາະ. ຢູ່ລັດຂ້າພະເຈົ້ານີ້ກະຫຼັງຈາກບຸນແລ້ວ ກະຍັງມີການຫົດສົງກັນຢູ່ຕາມບ້ານຕາມເຮືອນເນາະ, ສົມບັດສົມມາພໍ່ແມ່ ສົມບັດຜູ້ເຖົ້າຜູ້ແກ່ເນາະ ກະມີ ຄົນລາວກະເຮັດຄືກັນ ກະສະຫຼອງຄືກັນ. ກະບຸນກະຊິໄປເລື້ອຍໆເນາະ ໄປເລື້ອຍໆ ຈົນຮອດເດືອນ 8 ຄືເວົ້າຫັ້ນລະ ແຕ່ລະລັດລະລັດໄປ. ແຕ່ຂ້າພະເຈົ້າກະຄິດຢູ່ວ່າຊິໄປບໍ່ ຫຼືບໍ່ໄປເນາະ. ໄປກະຕ້ອງໄດ້ໃຊ້ງົບປະມານ. ຄ່ານ້ຳມັນລົດເນາະ ຄ່າຢູ່ຄ່າກິນ ຄ່າເຂົ້າວັດເຂົ້າວາ ທຳບອກທຳບຸນເນາະ. ຄັນຜູ້ໃດມີເຮືອນພີ່ນ້ອງກະໄຄ ກະໄປອາໄສນອນເຮືອນພີ່ນ້ອງ. ກະສິ້ນເປືອງຄືກັນ ແລ້ວກະຊື້ຂອງຢູ່ຂອງກິນເນາະ ເຫຼົ້າຢາປາແປ້ງ ກະມັນມາງານກັນຫັ້ນລະ ຄົບງານກັນຫັ້ນລະ ພໍ້ກັນເນາະ ກະປະມານນັ້ນ. ເພາະວ່າການໃຊ້ເງິນຢູ່ປະເທດສະຫະລັດອາເມລິກາ ສຳລັບບຸນປີໃໝ່ນີ້ ເພາະວ່າລາງວັດນີ້ເຂົາເຈົ້າກະເກັບເງິນຄ່າເຂົ້າເນາະ ຄ່າເຂົ້າວັດເພື່ອບຸນປີໃໝ່ ແລ້ວແຕ່ໜ້ອຍແຕ່ຫຼາຍ ລາງວັດກະບໍ່ເກັບ ເພາະວ່າຂ້າພະເຈົ້າກະຮູ້ດີ ເພາະວ່າຂ້າພະເຈົ້າກະທ່ອງທ່ຽວຫຼາຍເຕີບລະ ແຕ່ລະປີເນາະ ແຕ່ລະໝ່ອງ ກະຄືປີ 2024 ຂ້າພະເຈົ້າກະໄປຫ້າຫົກລັດແລ້ວເນາະ. ມາແຕ່ລາວປັບ ປີນັ້ນ 2024 ເນາະ ກະເດືອນ 5 ເດືອນ 6 ກະຍັງປີໃໝ່ຢູ່ ຂ້າພະເຈົ້າໄປຫຼິ້ນປີໃໝ່ຢູ່ລັດວິຈິຕາ ຫຼັງຈາກນັ້ນກະໄປແຕ່ລະເມືອງ ແຕ່ລະເມືອງ ຢູ່ໃນລັດຂ້າພະເຈົ້າ ແລ້ວກະໄປອາກັນຊໍແດ່ເນາະ ໄປເທນຊີແດ່ເນາະ ປະມານນັ້ນ. ເພາະວ່າຄົນລາວນີ້ກະເອົາໃຈໃສ່ເລື່ອງປະເພນີ ເພາະວ່າປີໜຶ່ງມີເທື່ອໜຶ່ງ ກະຮູ້ດອກວ່າປະເພນີລາວນີ້ມີເກືອບສູ່ເດືອນເນາະ ຄືບຸນປະຈຳຊາດ ຄືບຸນຫໍ່ເຂົ້າຊີ້ ເຂົ້າປະດັບດິນບໍ ເຂົ້າສະຫຼາກບໍເນາະ ກະມີແຕ່ເກືອບສູ່ເດືອນ ບຸນປະເພນີລາວນີ້ ຄັນຊິເວົ້ານະ. ເພາະວ່າຢູ່ປະເທດເຮົານີ້ກະອາໄສແຕ່ສຸກເສົາອາທິດເນາະ ເປັນຕົ້ນກະເສົາອາທິດຫັ້ນລະ ຢູ່ປະເທດນອກເນາະ ອາໄສສະຫຼອງກັນ. ຄັນກັບເມືອປະເທດລາວແລ້ວກະ ຄືບຸນປີໃໝ່ຢູ່ລາວໄທລະ ກະຫາກະສິ້ນສຸດມື້ວານນີ້ເນາະ ມື້ວານມື້ກ່ອນນີ້ ກະວ່າເພິ່ນສະຫຼອງ 14 15 16 ເນາະ ແຕ່ 17 ກະຍັງຫຼິ້ນກັນຢູ່ ເພາະວ່າເປັນວັນຈັນ ວັນຄານ ວັນພຸດເນາະ ເພິ່ນກະຍັງສະຫຼອງກັນ ເພາະວ່າຢູ່ອາເມລິກາບໍ່ໄດ້ ອາໄສແຕ່ວັນເສົາວັນອາທິດ. ກະມີຫຼາຍໆຄົນ ຫຼາຍໆ FC ທີ່ວ່າເຂົ້າມາທັກທາຍຂ້າພະເຈົ້າ ກະປັດຈຸບັນນີ້ກະແມ່ນ FC ທາງປະເທດໄທລະ ເຂົາເຈົ້າເຂົ້າມາຫຼາຍເນາະ ເຂົ້າມາທັກທາຍກັນກະຫຼາຍ ກະເປັນຕົ້ນກະ FC ລາວ ກະຢູ່ຕ່າງປະເທດແດ່ ຢູ່ລາວແດ່ ກະເລີ່ມເຂົ້າມາແລ້ວ ມາທັກທາຍຊ່ອງຂ້າພະເຈົ້າເນາະ. ຕອນມາຢູ່ທຳອິດຫັ້ນ ກັບມາປະເທດລາວ ມາຫາອາເມລິກາເດືອນ 2 ນີ້ເນາະ ດຽວນີ້ກະໄດ້ເດືອນປາຍແລ້ວ ກະມິດຢູ່ ກະມິດ ກະບໍ່ເຫັນ FC ຕິດຕາມ ກະຂ້າພະເຈົ້າກະຊອບໃຊ້ວິທີທັກທາຍຫາ FC ເນາະ ທັກທາຍຫາແຕ່ລະຊ່ອງ ແລ້ວກະພົວພັນກັນເນາະ ກະປະມານນີ້. ກະພົວພັນກັນ ໃຫ້ກຳລັງໃຈກັນຫັ້ນລະ ຄັນຊິເວົ້າເນາະ ໃຫ້ກຳລັງໃຈກັນ. ກະຂໍຂອບໃຈ FC ທຸກໆຄົນເນາະ ທັງເພື່ອນເກົ່າເພື່ອນໃໝ່ ທີ່ຍັງບໍ່ຖິ້ມກັນເນາະ. ກະກັບຄືນມາຫາປີໃໝ່ເນາະ ທ່ານກະຮູ້ແລ້ວ ປີໃໝ່ລາວກະຊິສະຫຼອງຮອດທີ່ກາງເດືອນ 8 ພຸ້ນລະ ສຸດທ້າຍກະຢູ່ລັດມິນນິໂຊຕາ. ແຕ່ກີ້ເຂົາເຈົ້າຊິສະຫຼອງປີໃໝ່ລາວສຸດທ້າຍຢູ່ລັດວໍຊິງຕັນ ພ້ອມກັບວັນຊາດອາເມລິກາເນາະ 4th of July ຫຼືວ່າ July 4 ເປັນວັນຊາດຂອງອາເມລິກາເນາະ ລະຄົນລາວເຮົານີ້ກະເລີຍໄປສະຫຼອງປີໃໝ່ຢູ່ນຳເຂົາເຈົ້າເລີຍ ຊິມີການຟ້ອນ ການສະແດງສິລະປະວັດທະນະທຳອີ່ຫຍັງຫັ້ນລະ ຢູ່ລັດວໍຊິງຕັນເນາະ ປະມານນີ້. ເພາະວ່າການໄປແຕ່ລະລັດນີ້ ຄົນລາວກະບໍ່ຖິ້ມດອກ ຄັນຜູ້ໃດມີເງິນນະ ຜູ້ໃດໄຄແດ່ເນາະ ກັບ ເງິນກັບຄຳ ເຂົາເຈົ້າກໍໄປຫຼິ້ນໄດ້ເນາະ ມີເງິນຊື້ຊ້າງກໍຊື້ປີ້ຍົນໄປເນາະ ຈັກຮ້ອຍເຂົາເຈົ້າກໍໄປ. ຢ່າງໜ້ອຍກໍໄປຕະຫຼາດນີ້ ປີ້ຍົນຖືກນີ້ ຢ່າງໜ້ອຍກໍ 200-300 ແລ້ວເດ້ພີ່ນ້ອງເດ້ 200-300 ໂດລາແລ້ວ ຄ່າປີ້ຍົນເນາະ. ຖ້າຂີ່ລົດໄປເທນເນຊີນີ້ ຂ້າພະເຈົ້າກໍໄປມາແລ້ວ ກໍ 10 ກວ່າຊົ່ວໂມງ 12-13 ຊົ່ວໂມງເດ້ ຂັບລົດໄປນີ້. ນ້ຳມັນນີ້ກໍໝົດ 100 ກວ່າໂດລາແລ້ວ ສຳລັບນ້ຳມັນຊື່ໆນີ້ນະ. ໄປອ້ອມແອ້ມລັດຂ້າພະເຈົ້ານີ້ ຄືຊິໄປລຸຍຊີອານານີ້ ກໍ 4 ຊົ່ວໂມງແລ້ວນີ້. ຂັບລົດຈາກຮິວສຕັນ ລັດເທັກຊັສນີ້ ໄປຫາລາຟາເຢັດ ຫຼືວ່ານິວໄອເບີເຣຍ ບ່ອນຄົນລາວຢູ່ຫຼາຍໆຫັ້ນ ເປັນຄຸ້ມລາວຢູ່ຫັ້ນເນາະ ກໍໃຊ້ນ້ຳມັນຢູ່ປະມານເກືອບຮອດ 100 ໂດລາແລ້ວເດ້ຫັ້ນ. ໝົດລະ 60-70 ດອນ 80 ດອນເນາະ. ຄັນກັບມາຫາລັດຂ້າພະເຈົ້າເນາະ ຄືເມືອງຟອດເວີດ ດັລລັສນີ້ ບຸນໃຫຍ່ນີ້ກະ ຂໍໂທດ ກະໝົດແລ້ວ ປະມານໄປກັບນີ້ 60 ໂດລານີ້ມີລະ ກະ 3-4 ຊົ່ວໂມງຄືກັນ. ບໍ່ເວົ້າແລ້ວ ຄັນໄປເທນເນຊີ ໄປວິຈິຕານີ້ເນາະ ກະແພງຫັ້ນແຫຼະ. ຄືຂ້າພະເຈົ້າໄປວິຈິຕາປີກາຍນີ້ກະ ປີ້ຍົນໄປກັບກະເກືອບຮອດ 300. ຂໍໂທດພີ່ນ້ອງເດີ ຂໍອະໄພຫຼາຍໆ excuse me. ເວົ້າຫຼາຍມັນກະຄໍແຫ້ງເນາະ. ກະສຸຂະພາບກະຊຸກໂຊມມາແດ່ ເພາະວ່າຫຼິ້ນປີໃໝ່ 3-4 ມື້. ແຕ່ວ່າກະລຶ້ງແລ້ວລະ ລຶ້ງການນອນ ລຶ້ງການນອນ ການພັກຜ່ອນເນາະ ກະປັບເວລາໄດ້ແລ້ວ ຫຼັງຈາກເດືອນປາຍ. ນີ້ກະຜູ້ບໍ່ມີເງິນເຂົາເຈົ້າກໍບອກເງິນເດ້ພີ່ນ້ອງເດ້ເນາະ ເວົ້າເລື່ອງປີໃໝ່ນີ້ ເພາະວ່າແຕ່ລະເມືອງ ແຕ່ລະວັດເນາະ ແຕ່ລະວັດ ແຕ່ລະເມືອງ ແຕ່ລະລັດ ກະບໍ່ຄືກັນ ສຳລັບປີໃໝ່ລາວ ແຕ່ລະໝ່ອງເນາະ ເພາະວ່າຫຼາຍໆຄົນກະຄອມເພລນນັ້ນລະ ກະຈົ່ມ ເປັນຫຍັງຄືເກັບປີ້ແພງແທ້ ຫຼັງວັດເນາະ ຄ່າເຂົ້າວັດໄປຫຼິ້ນບຸນປີໃໝ່ ແລ້ວກະໄດ້ເສຍເງິນເນາະ. ບາງວັດກະເກັບຄ່າຈອດລົດເນາະ ລະພວກທີ່ມາຂາຍເຄື່ອງຢູ່ເຄື່ອງກິນ ຫຼືວ່າມາຂາຍສິ່ງຕ່າງໆເນາະ ກະໄດ້ເສຍເງິນໃຫ້ວັດຫັ້ນນາ ຢູ່ອາເມລິກາເປັນຊັ້ນ. ກະເອົາເລື່ອງຕັກບອກຕັກບາດບໍ ເລື່ອງທຳບອກທຳບຸນ ມັນກະເລື່ອງຂອງເຮົາດອກນະ. ແຕ່ວ່າທ່ານຊິເຂົ້າໄປວັດນີ້ ລາງວັດເຂົາເຈົ້າກະເກັບເງິນອີ່ຫຼີເນາະ ກະແລ້ວແຕ່ຖືກແຕ່ແພງ. ເພາະວ່າຄ່າເຂົ້າວັດນີ້ ຂ້າພະເຈົ້າກະເລາະຄືເວົ້າລະ ລາງວັດບໍ່ເກັບອີ່ຫຼີເນາະ. ເພາະວ່າລາງວັດນີ້ ເຂົາເຈົ້າຊິເກັບເປັນຫົວຄົນ ເວລາເຂົ້າວັດນະ. ຍາມບຸນປີໃໝ່ ບໍ່ແມ່ນບຸນອື່ນເດີພີ່ນ້ອງ ຍາມບຸນປີໃໝ່ຊື່ເດ້ນະ ຢ່າເຂົ້າໃຈຜິດເດີພີ່ນ້ອງເດີ ຍາມບຸນປີໃໝ່ເນາະ. ລາງວັດກະສະຫຼອງສາມມື້ ລາງວັດກະສະຫຼອງສອງມື້ ແລ້ວແຕ່ ລາງວັດຫັ້ນສຸກ ເສົາ ທິດ ລາງວັດຫັ້ນເສົາກັບທິດ ແລ້ວກະແລ້ວເນາະ. ປະມານນີ້. ແຕ່ສາມວັດໃຫຍ່ຢູ່ເມືອງຂ້າພະເຈົ້ານີ້ເນາະ ເຂົາເຈົ້າກະເຮັດຕ່າງກັນ ຄືວັດລາວ ວັດໄທ ວັດກຳປູເຈຍເນາະ ເຂົາເຈົ້າເຮັດຕ່າງກັນ. ເຮັດຕ່າງກັນບ່ອນໃດ? ຕ່າງກັນເລື່ອງວ່າເກັບຄ່າເຂົ້າ ໃນຍາມບຸນປີໃໝ່ ລາງວັດຫັ້ນກໍບໍ່ເກັບເນາະ ວັດລາວນີ້ລາງວັດກໍບໍ່ເກັບຄືກັນ ວັດໄທນີ້ກໍບໍ່ເກັບຄືກັນ ເກັບເງິນຄ່າຜ່ານປະຕູເຂົ້າວັດເນາະ ຍາມບຸນປີໃໝ່ ວັດກຳເຈ້ຍກໍບໍ່ເກັບຄືກັນ ກໍມີບາງວັດເກັບເນາະ ກໍປະມານຈັ່ງຊີ້ ແລ້ວກໍແຕກຕ່າງໄປຊຸປີ ການເກັບເງິນຄ່າເຂົ້າວັດ ລາງວັດກໍເກັບສາມມື້ເລີຍ ກໍເປັນລາຄາແພງອີກ ລາງວັດກໍເກັບສາມມື້ແຕ່ຖືກ ລາງວັດກໍເກັບສອງມື້ແຕ່ແພງ ເປັນຊັ້ນນະພີ່ນ້ອງເນາະ ກໍມີຄົນຈົ່ມຄົນວ່າຫັ້ນລະ ກໍທຳມະດາ ຄົນລາວກໍມີຜູ້ເວົ້າຜູ້ວ່າວ່າ ໂອ້ຍ ເກັບແພງແທ້ບໍ ມາຟັງເບິ່ງແລ້ວກໍແຕ່ລະຄົນກໍມີເຫດຜົນ ເພາະວ່າທາງວັດເພິ່ນກໍວ່າຫາເງິນເພື່ອໄປສ້າງວັດເນາະ ກໍແຕ່ລະຄົນກໍມີເຫດຜົນຫັ້ນລະ ເຫດຜົນໃຜມັນ ກໍຜູ້ມີເງິນແດ່ກໍຈົ່ມລະ ກໍຈະຈົ່ມລະ ເພາະວ່າຄ່າເຂົ້າກໍແພງ ໄປຊື້ຂອງຢູ່ຂອງກິນກໍແພງຢູ່ແລ້ວ ເພາະວ່າເປັນຫຍັງ? ເພາະວ່າພວກມາຂາຍເຄື່ອງຫັ້ນກໍໄດ້ເສຍເງິນໃຫ້ວັດ ກໍບໍ່ແມ່ນຖືກອີກ ກໍສະນັ້ນລະຄ່າອາຫານກໍຕ້ອງຂຶ້ນເນາະ ລາຄານີ້ 2 ດອນກໍຂຶ້ນທົບເຄິ່ງພຸ້ນລະ 4 ດອນເນາະ ຄືລາຄາເຄື່ອງດື່ມຊີ້ ຂອງເມົາຊີ້ ຄືເບຍຊີ້ ທຳມະດາຢູ່ນອກນີ້ກໍໄດ້ຫຼາຍເນາະ ເອົາເງິນທີ່ວ່າໄປຊື້ຢູ່ໃນວັດຫັ້ນ ກໍໄດ້ຫຼາຍ ຫຼາຍກວ່າໄປຊື້ໃນວັດ ເພາະທຸກສິ່ງທຸກຢ່າງໃນບຸນປີໃໝ່ນີ້ຈະແພງ ອາຫານການກິນບໍ ເຄື່ອງດື່ມບໍເນາະ ພໍໄດ້ ກໍແພງຂຶ້ນຫັ້ນລະ ພໍໄດ້ເສຍຄ່າເຂົ້າແດ່ ໄປຊື້ຂອງກິນແດ່ ໄປຊື້ເຫຼົ້າຢາປາແປ້ງແດ່ ກໍເບິດຫຼາຍເດ້ພີ່ນ້ອງເດ້ ບໍ່ແມ່ນບໍ່ເບິດເດ້ ເບິດຫຼາຍ ແຕ່ວ່າຄົນຕ່າງປະເທດເຂົາເຈົ້າບໍ່ສົນ ເພາະວ່າເຂົາເຈົ້າກໍມ່ວນ ຄືປີນີ້ລາວຢູ່ວັດບ້ານຂ້າພະເຈົ້ານີ້ ຄົນຕ່າງປະເທດຫຼາຍ ບໍ່ວ່າຫວຽດ ຈີນເນາະ ຫວຽດນີ້ຫຼາຍ ຄົນຫວຽດນະ ເພາະວ່າລັດຂ້າພະເຈົ້າມີຄົນຫວຽດຫຼາຍເລີຍ ກັບຄົນເມັກຊິກັນ ຄົນເມັກຊິກັນກໍຫຼາຍປີນີ້ນະ ເຂົາເຈົ້າມີຮອດຄະນະແຫ່ພຸ້ນລະ ທ່ານສາມາດຕິດຕາມຄລິບຂ້າພະເຈົ້າໄດ້ເນາະ ກະຫຼາຍໆຄົນທີ່ເຂົ້າມາຊົມ ລາງຄລິບກະ 1000 2000 3000 ຄົນມາເບິ່ງເນາະ ກະຂອບໃຈ. So thanks for watching my video on Laos New Year in my, you know, my city. Yeah. In Laos temple. Yeah. ຄົນຫຼາຍພີ່ນ້ອງ ຄົນຫຼາຍ ປີນີ້ກໍຄົນຫຼາຍ ເພາະວ່າຄົນມາແຕ່ຕ່າງລັດ ມາຕ່າງລັດຫຼາຍເດ້ ຄົນລັດຂ້າພະເຈົ້າ ເມືອງຂ້າພະເຈົ້ານີ້ ບາງຄົນກໍບໍ່ໄປບຸນຊ້ຳ ເຫັນຫຼາຍໆຄົນຢູ່ ເພາະວ່າຂ້າພະເຈົ້າຈື່ເນາະ ເພາະວ່າຂ້າພະເຈົ້າຢູ່ປະເທດສະຫະລັດອາເມລິກາ ຢູ່ນີ້ກໍດົນແລ້ວເນາະ ກໍຮູ້ວ່າຜູ້ເກົ່າຜູ້ໃໝ່ ຜູ້ເຄີຍເຈີກັນ ບໍ່ເຄີຍ ບໍ່ເຫັນໄປ ຫຼືວ່າເຂົາເຈົ້າໄປວັດອື່ນບໍ ເພາະວ່າມື້ດຽວກັນກໍມີວັດໄທໃຫຍ່ເນາະ ວັດໃຫຍ່ຂອງຊາວໄທ ແລ້ວກໍວັດໃຫຍ່ຂອງຊາວຂະເໝນ ແລ້ວກໍມີວັດລາວວັດໜຶ່ງສອງວັດເຮັດພ້ອມກັນ ຫຼືເຂົາເຈົ້າໄປວັດອື່ນ ຂ້າພະເຈົ້າກໍບໍ່ຮູ້ເນາະ ແຕ່ວ່າຄົນຫຼາຍແລ້ວກໍແມ່ນຄົນຕ່າງປະເທດລະ ປີນີ້ນະ ຢູ່ວັດໃຫຍ່ຂອງເມືອງຂ້າພະເຈົ້າຢູ່ເນາະ ນີ້ຂ້າພະເຈົ້າລະກັບໄປແຖວທາງເໜືອເນາະ ທາງລັດເໜືອ ເວົ້າຕົວຢ່າງ ລາງວັດເຂົາເຈົ້າກໍບໍ່ໄດ້ເກັບເງິນອີ່ຫຼີ ຄ່າເຂົ້າວັດເນາະ ເລື່ອງຊື້ອາຫານກິນກໍເລື່ອງຂອງທ່ານເນາະ ທ່ານບໍ່ຢາກຊື້ກໍບໍ່ເປັນຫຍັງ ບາງຄົນກໍຖືເບຍຕົວໄປເອງກໍມີ ຖືເຄື່ອງດື່ມຕົວໄປກໍມີ ເພິ່ນກໍບໍ່ໄດ້ກວດໄດ້ຫຍັງເນາະ ຂອງຢູ່ຂອງກິນ ຫຼືວ່າຕາມຂ້າພະເຈົ້າເຫັນ ແຕ່ລາງວັດກວດ ບໍ່ໃຫ້ນຳເຂົ້າເບຍ ເຫຼົ້າ ອາຫານ ຫຼັງວັດຫັ້ນບໍ່ໄດ້ກວດເນາະ ກໍແຕກຕ່າງໄປຊັ້ນ ພີ່ນ້ອງເອີຍ ຊິເວົ້າສູ່ຟັງເນາະ. ແຕ່ວ່າຄົນລາວເຮົາຢູ່ອາເມລິການີ້ກໍຮູ້ແລ້ວລະເນາະ ເພາະວ່າເຂົາເຈົ້າຮູ້ດີ ຜູ້ໃດເຄີຍທ່ອງທ່ຽວບຸນປີໃໝ່ລາວໃນປະເທດສະຫະລັດອາເມລິການີ້ກໍຊິຮູ້ດີແລ້ວລະ. ແຕ່ວ່າບາງທີຄົນລາວຢູ່ປະເທດເຮົາ ຫຼືຄົນເພື່ອນບ້ານປະເທດໄທເນາະ ກໍຊິບໍ່ເຂົ້າໃຈເລື່ອງການທຳບຸນສະຫຼອງບຸນປີໃໝ່ ລະຫວ່າງລາວ ໄທ ແລ້ວກໍຂະເໝນເນາະ ກຳປູເຈຍນີ້ ມັນກະ ມັນຕ່າງຢູ່ບ້ານເຮົາຫຼາຍເນາະ. ບ້ານເຮົານີ້ບໍ່ໄດ້ເກັບເງິນຫຍັງດອກ ແລ້ວແຕ່ທ່ານເນາະ. ແຕ່ວ່າສະຖານທີ່ຕ່າງໆນີ້ ຂ້າພະເຈົ້າກໍຊິບໍ່ຮູ້ ບ່ອນເຂົາເຈົ້າເຮັດເປັນບຸນເນາະ ຫຼືເປັນອັນນາງານຕ່າງໆ ເຂົາເຈົ້າກໍຊິເກັບລະ ແຕ່ວ່າເຂົາເຈົ້າບໍ່ໄດ້ເກັບດອກ ເຂົ້າວັດເຂົ້າວານີ້ກໍໄດ້ເນາະ. ສະໄໝດົນໆມານີ້ກໍ ເມື່ອກ່ອນກໍບໍ່ໄດ້ເຮັດເດ້ພີ່ນ້ອງເອີຍ ການເຂົ້າວັດເຂົ້າວາ ເກັບງອກເກັບເງິນນີ້ກໍບໍ່ໄດ້ເຮັດເດ້ ດົນມາແລ້ວກໍບໍ່ໄດ້ເຮັດ ເວົ້າແຕ່ຫຼັງມາລະ 30-40 ປີຫຼັງມານີ້ ບໍ່ໄດ້ເຮັດເດ້. ເຂົ້າໄປວັດໄປວານີ້ກໍມີແຕ່ປັກດອກໄມ້ເນາະ ທີ່ວ່າບຸນອອກພັນສາ ບຸນເຂົ້າພັນສານີ້ກໍຢ່າເນາະ ກໍປັກດອກໄມ້ ບາງຄົນກໍໃຫ້ດອນໜຶ່ງສອງດອນ ບາງຄົນກໍໃຈບຸນແດ່ກໍໃຫ້ຫຼາຍກໍໄດ້ ກໍມີ 20 ດອນກໍມີຫັ້ນນາ. ແຕ່ວ່ານີ້ເພິ່ນເບິ່ງເອົາໂລດ ຊຸມນີ້ເພິ່ນເບິ່ງເອົາໂລດ ຂ້າພະເຈົ້າກໍປຽບທຽບໃສ່ແຕ່ກ່ອນກັບດຽວນີ້ເນາະ ເປັນຍ້ອນຫຍັງ ສະໄໝນີ້ເພິ່ນຈັ່ງວ່າເກັບເງິນເຂົ້າວັດ ຄ່າເຂົ້າວັດເນາະ ເກັບເງິນຄ່າຂາຍຂອງກິນ ຂາຍເຄື່ອງດື່ມແພງ ບໍ່ຄືສະໄໝແຕ່ກີ້ເນາະ ຫຼືວ່າເປັນຍ້ອນເຄື່ອງຂອງຂຶ້ນບໍ ອາຫານການກິນຂຶ້ນບໍ ຂ້າພະເຈົ້າກໍບໍ່ຮູ້ກັນເນາະ. ກໍແມ່ນເນາະ ອາຫານການກິນກໍທຸກບ່ອນກໍຂຶ້ນລາຄາ ກໍເຂົ້າໃຈຢູ່ ແຕ່ວ່າການເກັບປີ້ແພງນີ້ ຂ້າພະເຈົ້າວ່າມັນແພງຍ້ອນຫຍັງ? ອັນນີ້ກໍຄິດຊ່ອຍກັນຫັ້ນລະ ຫຼາຍໆຄົນກໍເວົ້າໃສ່ຫູຂ້າພະເຈົ້າ ກໍຂ້າພະເຈົ້າຊິໄດ້ເວົ້າອອກມາເນາະ. ອັນນີ້ຂ້າພະເຈົ້າບໍ່ໄດ້ບົ່ງວັດໃດວັດໜຶ່ງ ກໍເວົ້າລວມ ເພາະວ່າຂ້າພະເຈົ້າກໍເວົ້າໄປແລ້ວວ່າ ລາງວັດກໍເກັບ ລາງວັດກໍບໍ່ເກັບ ລາງວັດກໍເກັບໜ້ອຍ ລາງວັດກໍເກັບຫຼາຍ ຄ່າເຂົ້າປະຕູວັນປີໃໝ່ເນາະ. ລາງວັດກໍເກັບຊຸມື້ ເກັບຊຸມື້ ລາງວັດກໍບໍ່ເກັບຄ່າຈອດລົດ ລາງວັດກໍເກັບຄ່າຈອດລົດພ້ອມ ເກັບຄ່າເຂົ້າພ້ອມນະ. ລາງວັດນັ້ນກໍຢູ່ລັດດຽວກັນນີ້ລະ ເກັບແຕ່ຄ່າອັນຈອດລົດ ບໍ່ເກັບຄ່າຄົນ ຄົນຊິຢູ່ໃນລົດຫັ້ນຫ້າຫົກຄົນກໍຢ່າເນາະ ກໍເອົາແຕ່ຄ່າຈອດລົດຫັ້ນ ເພື່ອເອົາໄປໃຫ້ພວກເຂົາຍາມ. ລາງບ່ອນບໍ່ໄດ້ຄ່າຈອດລົດໃນວັດ ແຕ່ວ່າທ່ານກໍໄດ້ໄປຈອດນຳເຮືອນຄົນນັ້ນລະ ເຮືອນຄົນກໍມີລາຍໄດ້ ເຂົາເຈົ້າກໍເປີດຝາກລົດເນາະ ກໍຫຼາຍໆລັດຂ້າພະເຈົ້າເຫັນເນາະ ຄືຕົວຢ່າງລັດຂ້າພະເຈົ້ານີ້ຊະ ລາງລັດກໍເກັບຄ່າຝາກລົດ ເກັບຄ່າເຂົ້າ ລາງວັດເນາະ ລາງວັດກໍບໍ່ເກັບຄ່າລົດ ເກັບແຕ່ຄ່າເຂົ້າ ລາງວັດກໍບໍ່ເກັບຄ່າເຂົ້າ ເກັບແຕ່ຄ່າລົດ ລາງວັດກໍບໍ່ເກັບຫຍັງໝົດ ຖ້າເປັນວັດນ້ອຍ ປະມານນີ້ ຖ້າເປັນວັດນ້ອຍ ວັດປະມານນີ້ ຄ່າເຂົ້າກໍບໍ່ເກັບ ຄ່າຂາຍເຄື່ອງກໍບໍ່ເກັບ ຄ່າຝາກລົດກໍບໍ່ເກັບຫັ້ນນາ. ເພາະວ່າຂ້າພະເຈົ້າກໍ ອັນນ່າ ຢາກເວົ້າສູ່ພີ່ນ້ອງຟັງຫັ້ນລະ ເພາະວ່າຫຼາຍໆຄົນກໍມາລົມຂ້າພະເຈົ້າ ກໍທັກທາຍຂ້າພະເຈົ້າເນາະ ເພາະວ່າຂ້າພະເຈົ້າກໍຢູ່ໃນວົງການສັງຄົມຄົນລາວນີ້ກໍດົນຫຼາຍເຕີບ ບໍ່ວ່າຢູ່ເມືອງຂ້າພະເຈົ້າເອງ ກໍເຄີຍຊ່ອຍວຽກ ວັດວາ ຄ່ອຍຊ່ວຍວຽກສັງຄົມເນາະ. ແລ້ວກະໄປເມືອງຕ່າງໆ ຂ້າພະເຈົ້າກໍປະກອບສ່ວນໂມທະນາສ້າງບຸນສ້າງວັດນຳເພິ່ນເນາະ ເພາະວ່າຢູ່ປະເທດສະຫະລັດອາເມລິການີ້ ຂ້າພະເຈົ້າໄປເກືອບທຸກລັດແລ້ວ. ໄປແຕ່ລະລັດ ຂ້າພະເຈົ້າຕ້ອງເຂົ້າວັດ ຕ້ອງເຂົ້າວັດ. ມີແຕ່ລັດດຽວຂ້າພະເຈົ້າບໍ່ໄດ້ໄປ ຄືລັດອາລາສກາເທົ່ານັ້ນຊື່ໆ ກາຍນັ້ນຂ້າພະເຈົ້າໄປໝົດແລ້ວເນາະ. ສະນັ້ນຈຶ່ງວ່າຮູ້ຫຼາຍຫັ້ນລະ ຮູ້ຫຼາຍກ່ຽວກັບສັງຄົມຄົນລາວເນາະ ວ່າເຈົ້າສະຫຼອງກັນຈັ່ງໃດ ເຮັດກັນຈັ່ງໃດ ຂ້າພະເຈົ້າກໍຮູ້ດີລະ. ເວົ້າຊີ້ບໍ່ແມ່ນເວົ້າໃສ່ຜູ້ໃດຜູ້ໜຶ່ງ ເວົ້າລວມເນາະ ເພື່ອສັງຄົມຄົນລາວເຮົາ ແມ່ນບໍ່ລະພີ່ນ້ອງເນາະ? ໃຫ້ສັງຄົມລາວເຮົາຮັກແພງກັນຫັ້ນແຫຼະ. ຢາກໃຫ້ສັງຄົມລາວເຮົານີ້ວ່າເປັນສັງຄົມທີ່ດີຢູ່ໃນປະເທດນອກເນາະ. ຂ້າພະເຈົ້າໄປຫຼິ້ນບຸນປີນີ້ຫັ້ນກໍມ່ວນຢູ່ ມ່ວນ ເລີ່ມຕົ້ນຈາກວັດບ້ານຂ້າພະເຈົ້ານີ້ລະ. ກໍມີອັນຖືກແດ່ ບໍ່ອັນຖືກແດ່ກໍທຳມະດາ ແຕ່ວ່າຄວາມສະຫງົບນີ້ກໍເລີ່ມມີຫຼາຍແລ້ວ ບໍ່ຄືສະໄໝກ່ອນ. ຖ້າວ່າບຸນປີໃໝ່ຍາມໃດນີ້ ຄົນລາວນີ້ແມ່ນມົ້ວລະຕີກັນໂລດລະ. ແທ້ເດ້ພີ່ນ້ອງເດ້ ບໍ່ວ່າຢູ່ລັດໃດເນາະ ບໍ່ວ່າຢູ່ລັດໃດ ອັນນີ້ຄວາມຈິງແທ້. ແຕ່ມັນຢູ່ອາເມລິກາແຕ່ພຸ້ນລະ ແຕ່ຕົ້ນມາເລີ່ມ 70 ປາຍພຸ້ນລະ. ສັງຄົມຄົນລາວນີ້ກໍມົ້ວສຸມຫຼາຍແຕ່ກີ້ນະ ບໍ່ວ່າຍາມບຸນມານີ້ ອຶກກະທຶກລະຕີກັນ. ຂ້າພະເຈົ້າສັງເກດມານີ້ກໍ 2 ປີແລ້ວ ບໍ່ມີຫຍັງເກີດຂຶ້ນເນາະ ກໍບໍ່ມີການຕີກັນເນາະ ທະເລາະວິວາດກັນ ກໍມີແຕ່ກິນເຫຼົ້າມ່ວນຊື່ນແລ້ວກໍແລ້ວ ກໍດີ ກໍດີອັນໜຶ່ງ ເພາະວ່າສັງຄົມຄົນລາວເຮົານີ້ ດຽວນີ້ລູກຫຼານກໍມີຄວາມຮູ້ສູງ ພັດທະນາຂຶ້ນໄປເລື້ອຍໆເນາະ ຜູ້ວ່າທີ່ມີຖືກຕ້ອງຕາມກົດໝາຍ ປະມານນີ້ເນາະ. ນີ້ເວົ້າມານີ້ກໍໄດ້ປະມານເຄິ່ງຊົ່ວໂມງແລ້ວ ປະມານນີ້ກໍຍັງຢາກເວົ້າຢູ່ ກໍຍັງຢາກເວົ້າຢູ່ ເພາະວ່າມາເບິ່ງບຸນປີໃໝ່ຢູ່ລາວ ຢູ່ໄທບໍຊີ້ ກຳປູເຈຍ ສ່ວນຫຼາຍຂ້າພະເຈົ້າກໍເບິ່ງບຸນປີໃໝ່ທັງປະເທດລາວ ປະເທດໄທຫັ້ນລະ ຍິ່ງໃຫຍ່ຫຼາຍເນາະ ຍິ່ງໃຫຍ່ຫຼາຍປີນີ້ ແຕ່ລະໝ່ອງກໍມີການມ່ວນຊື່ນ ມີການສະແດງຕ່າງໆ ເປັນເວທີທີ່ໃຫຍ່ ແລະກໍບໍ່ໄດ້ເສຍເງິນທີ່ຄ່າເຂົ້າໄປຊົມເນາະ ບໍ່ໄດ້ເສຍເງິນຄ່າເຂົ້າຊົມ. ໃຫຍ່ອີ່ຫຼີເດ້ພີ່ນ້ອງເດ້ ໃຫຍ່ຫຼາຍເນາະ ປະມານນີ້. ຂໍອະນຸຍາດເດີພີ່ນ້ອງເດີ ໄປອັນນ່າ ເອົາເພງອອກຈາກ ເພາະວ່າເປັນເພງອັນນ່າ ລິຂະສິດເນາະ ຊິໄດ້ເອົາອອກກ່ອນ. ກໍຂໍອະໄພພີ່ນ້ອງ ເພາະວ່າເພງລີເຊເນາະ ເປັນເພງລິຂະສິດ ຂ້າພະເຈົ້າເຄີຍຖືກຫຼາຍເທື່ອແລ້ວ ເພງລີເຊສະໄໝເກົ່າເນາະ ຂ້າພະເຈົ້າຖືກລິຂະສິດຈາກຜູ້ຮັກສາເພງນີ້ເນາະ ກໍເປັນເພງແຕ່ເກົ່າໆພຸ້ນລະ. ມື້ນີ້ເວົ້າມາໃສລະເນາະ ກໍຢາກເວົ້າເລື່ອງນີ້ລະ ເວົ້າເລື່ອງປີໃໝ່ຢູ່ເນາະ. ກໍເວົ້າເລື່ອງມາຫາຊາວລາວເຮົາ ຄົນລາວເຮົາກໍດີໄປຫຼາຍລະ ລູກຫຼານກໍດີ ການເປັນມ່ວນເປັນຊື່ນກໍບໍ່ໄດ້ທະເລາະວິວາດກັນ ລະເດັກນ້ອຍລາວນີ້ກໍເຂົ້າໃຈເລື່ອງສັງຄົມລາວຫຼາຍຂຶ້ນ ບໍ່ວ່າຈະເປັນລູກຊອດເນາະ ຄືຫຼານຂ້າພະເຈົ້ານີ້ກໍລູກຊອດໝົດລະ ຊອດ Spanish ແດ່ເນາະ ກໍ Mexican ນັ້ນລະ ກໍຊອດອັນນ່າ ອິດຕາລີ ເຢຍລະມັນແດ່ ກະຊອດຂະເໝນແດ່ ຫຼານຂ້າພະເຈົ້ານີ້ ກະຊິໄດ້ຜູ້ທີແປດອອກມາແລ້ວ. ດຽວນີ້ມີເຈັດຄົນ ລູກສາວຫຼ້າກະຖືພາອີກແລ້ວເນາະ. ກະລູກຂອງລູກສາວກົກກະສາມຄົນ ລູກຂອງລູກຊາຍກະສອງຄົນ ລູກຂອງລູກສາວຫຼ້າກະສອງຄົນເນາະ ກະຖືພາຜູ້ໜຶ່ງ. ກະບໍ່ວ່າລູກຂອງລູກຊາຍກະບໍ່ໄດ້ມາໃກ້ປານໃດ ເພາະວ່າຫຼັງຈາກລູກຊາຍຂ້າພະເຈົ້າເສຍຊີວິດໄປຫວ່າງເດືອນ 2 2022 ເນາະ. ກະຍັງຄິດຮອດເພິ່ນຢູ່ ຄິດຮອດເພິ່ນລະ ກະໄປບຸນປີໃໝ່ກະໄປຫົດສົງທາດເພິ່ນ ກະດູກເພິ່ນກະໄວ້ວັດນີ້ລະ ຢູ່ປະເທດສະຫະລັດອາເມລິກາ ຢູ່ເມືອງຂ້າພະເຈົ້າຢູ່ນີ້ລະ. ບາງເທື່ອກໍໄປແວ່ເພິ່ນ ແຕ່ລະມື້ ບໍ່ແມ່ນແຕ່ລະມື້ ແຕ່ລະບຸນເນາະ. ປະມານນີ້. ວ່າຂ້າພະເຈົ້າຄິດວ່າຊິໄປບໍ່ ຍັງວ່າບຸນລຸຍຊີອານານີ້ນະ ວ່າປີກາຍນີ້ໄປເລາະຫຼາຍແລ້ວ ກະໃຊ້ເງິນຫຼາຍເຕີບ. ໄປແຕ່ລະບຸນນີ້ ໝົດແລ້ວໝ່ອງ 300-400 ເນາະ ຄັນບໍ່ປະຢັດ ເພາະວ່າຄ່ານ້ຳມັນກະ ໄປລຸຍຊີອານານີ້ກະໄລ່ລະ 60-70 ດອນນີ້ນະ. ໄປເສຍຄ່າເຂົ້າປະຕູນີ້ກະຈັກເທົ່າໃດເບີເພິ່ນເກັບນີ້ນະ ຄືນໜຶ່ງນະ. ຄືວ່າໄດ້ຍິນຫຼາຍຄົນເວົ້າຢູ່ ລຸຍຊີອານານີ້ກະ ຂ້າພະເຈົ້າເຄີຍໄປຢູ່ ຄືວ່າເກັບ 15 ໂດລານີ້ລະ ຄ່າເຂົ້າປະຕູ. ດຽວນີ້ເນາະ ຫຼືວ່າປີກາຍນີ້ ເພາະວ່າຂ້າພະເຈົ້າບໍ່ໄດ້ໄປດົນແລ້ວ ເພາະວ່າຂ້າພະເຈົ້າໄປສະໄໝແຕ່ດົນໆພຸ້ນ ເຂົາເຈົ້າເກັບ 5 ໂດລາ. ດຽວລຸຍຊີອານາ ຂ້າພະເຈົ້າບໍ່ໄດ້ໄປຫຼາຍປີເລີຍ. ຍັງວ່າຕັດສິນໃຈວ່າຊິໄປບໍ່ ຢາກໄປຖ່າຍຄລິບໃຫ້ພີ່ນ້ອງເຮົາເບິ່ງນີ້ລະ. ກະນ້ຳມັນກະໄລ່ 60 ດອນລາເນາະ ຄ່າເຂົ້າ ແລ້ວກະນີ້ຖ້າວ່າບໍ່ມີບ່ອນພັກພາອາໄສ ບໍ່ມີເຮືອນພີ່ນ້ອງເນາະ ຂ້າພະເຈົ້າກໍບໍ່ຢາກລົບກວນໝູ່ຢູ່ພີ່ນ້ອງ ຫຼືວ່າໝູ່ຄູ່ທີ່ຢູ່ລັດນັ້ນເນາະ ເພາະວ່າລັດລຸຍຊີອານາເປັນລັດຄົນທີ່ວ່າຄົນລາວຢູ່ຫຼາຍ ເປັນໝູ່ບ້ານເລີຍເນາະ ໃກ້ໆວັດເລີຍ. ເຮືອນຄົນມັນຈະຢູ່ອ້ອມວັດເລີຍວ່າຊະໄປ ມັນສະບາຍ. ຄັນເຮົາໄປນອນຢູ່ເຮືອນພີ່ນ້ອງ ກະຍ່າງໄປວັດກະໄດ້ ສົມມຸດຫັ້ນນະ. ເຂົາເຈົ້າກະມ່ວນອີ່ຫຼີ. ກະວັດເພິ່ນກະມີເດີ່ນກວ້າງ ດິນກວ້າງ ບໍ່ຕ່າງກັບວັດລາວເທນເນຊີ ຫຼືວັດລາວຣອກວອລ ຢູ່ລັດຂ້າພະເຈົ້າຢູ່ເນາະ ຫຼືວ່າເມືອງຂ້າພະເຈົ້ານີ້ກະໃຫຍ່ ດິນເນາະ ແຖວລັດເທນເນຊີກະໃຫຍ່ ວັດເນາະ ວັດ ເຂົາເອີ້ນເມີຟີສໂບໂຣເນາະ ປະມານນີ້. ເດ ໄປເລີຍນີ້ປະມານ ຄ່າຢູ່ຄ່າກິນກະບໍ່ເວົ້າລະ ອາຫານກິນກະຕ້ອງແພງລະ ເພາະວ່າທາງວັດເພິ່ນເກັບຄ່າຄົນໄປຂາຍເຄື່ອງເດ້ເນາະ. ແລ້ວແຕ່ເພິ່ນເອົາຖືກເອົາແພງ ກະຂຶ້ນມາແຕ່ລະວັດເກົ່າ ຄ່າຂາຍເຄື່ອງນີ້ກະເວົ້າໄດ້ຊະເນາະ. ຂ້າພະເຈົ້າກະໄດ້ເວົ້າຄ່າເຂົ້າໄປລະ ລະວັດກະເກັບຄ່າເຂົ້າ 15 ດອນ ລະວັດກະເກັບ 10 ດອນ ລະວັດກະເກັບ 5 ດອນ ລະວັດກະບໍ່ເກັບຄ່າເຂົ້າເນາະ. ລາງວັດກະເກັບສາມມື້ ລາງວັດກະເກັບມື້ດຽວ ລາງວັດກະບໍ່ເກັບເລີຍຄ່າເຂົ້າ. ວັນນີ້ຄ່າຂາຍອາຫານເນາະ ຄ່າຂາຍອາຫານກັບຂາຍເຄື່ອງຫຼິ້ນຕ່າງໆນີ້ຕ່າງກັນ. ສ່ວນຫຼາຍຄ່າຜູ້ໃດຂາຍອາຫານຊິແພງ ລາງວັດກະເກັບ 400 500 ລາງວັດກະ 800 ລາງວັດກະເກັບພັນປາຍເນາະ 1,500 ລາງວັດກະເກັບ 1,800 ຈັ່ງຊີ້ ລາງວັດກະ 500 ເກັບຄ່າຂາຍຂອງກິນ ຄ່າຂາຍສິ່ງຕ່າງຂ້າງນອກຂ້າງນຸ່ງ ລາງວັດກະເກັບ 400 500 ລາງວັດກະ 200-300 ແລ້ວແຕ່. ອັນນີ້ກະໄດ້ເວົ້າອອກມາແລ້ວເນາະ ກະບໍ່ໄດ້ເຈາະຈົງຜູ້ໃດ ກະເວົ້າລວມ ກະເວົ້າລວມໄປເລີຍເນາະ. ສະນັ້ນລະ ຈັ່ງວ່າ ຄັນລາງວັດເກັບ ຂ້າພະເຈົ້າຕາມເບິ່ງເດ້ ຖ້າວ່າລາງວັດເກັບຖືກເນາະ ຄົນເພິ່ນໄປຫຼາຍ ຄົນໄປຫຼາຍ ພວກໄປຂາຍເຄື່ອງຫຼາຍ ຄັນພວກໄປຂາຍເຄື່ອງຫຼາຍ ມັນຄືບຸນໃຫຍ່ເນາະ. ລະວັດນີ້ຄົນໄປຂາຍເຄື່ອງນີ້ເກືອບຮອດ 100 ເຕັນພຸ້ນລະ ບຸນໃຫຍ່ໆລະ. ບາດນີ້ຄົນກໍໄປ ມັນກໍມ່ວນຊື່ນ ແຕ່ຄົນກໍໄປຫຼາຍເນາະ. ຖ້າເພິ່ນວ່າກໍເກັບຄ່າປີ້ແພງບາດນີ້ ສົມມຸດນະ ອັນນີ້ຜູ້ໃດເກັບຄ່າອາຫານແພງ ທາງລັດເກັບອາຫານແພງ ພວກຂາຍເຄື່ອງກໍຂຶ້ນລາຄາ. ທ່ານເຊື່ອບໍ່? ປີກໄກ່ປີກໜຶ່ງກັບເຂົ້າໜຽວນີ້ ຂ້າພະເຈົ້າໄປຫຼັງລັດນີ້ນະ 10 ໂດລາແລ້ວ. ເຂົ້າໜຽວກັບປີກໄກ່ ປີ້ງໄກ່ນີ້ 10 ໂດລາແລ້ວ. ຂ້າພະເຈົ້າກໍໄດ້ກິນແລ້ວ ໄດ້ຮັບປະທານແລ້ວ ເຂົ້າໜຽວເນາະ. ກໍບ້ານເຮົາກໍບໍ່ໄດ້ເກັບຫຍັງດອກ ກໍຄືບຸນທາດຫຼວງກໍເກັບຢູ່ແຖວບ້ານເຮົາ ຢູ່ລາວຫັ້ນແຫຼະເນາະ ບຸນໃຫຍ່ໆ ໃນງານບຸນຕ່າງໆ ງານບຸນຊ່ວງເຮືອບໍ ງານອັນນ່າ ງານອັນນ່າ ບຸນທາດຫຼວງຊີ້ເນາະ ງານໃຫຍ່ໆຊີ້ ເຂົາເຈົ້າກໍເກັບຄ່າໄປຂາຍເຄື່ອງ ບໍ່ໄດ້ເກັບຄ່າເຂົ້າ. ຄົນໄປຫຼິ້ນບໍ່ໄດ້ເຂົ້າ ເອົາແຕ່ພວກຂາຍເຄື່ອງເນາະ. ກະຂ້າພະເຈົ້າກະອາຍຸ 60 ກວ່າປີແລ້ວ ເມື່ອສະໄໝກ່ອນກໍບໍ່ມີການເກັບຫຍັງດອກ ວ່າຂາຍຂອງຂາຍເຄື່ອງ ປະເທດເຮົາກໍໄດ້. ທາດຫຼວງເພິ່ນເກັບແພງໄດ໋ ເກັບແພງໄດ໋ ບາງຄົນກໍຂາດທຶນ ບາງຄົນກໍຂາດທຶນ. ຂ້າພະເຈົ້າໄປຫາໄດ້ຫຼິ້ນປີໃໝ່ທາດຫຼວງເນາະ ປຽບທຽບລະຫວ່າງປະເທດສະຫະລັດອາເມລິກາ ປະເທດລາວ. ປະເທດລາວເພິ່ນກໍເກັບ ເລີ່ມເກັບແລ້ວ ຄ່າຂາຍເຄື່ອງຂາຍຂອງ ຄ່າຕ່າງໆເນາະ ບຸນຕ່າງໆ. ແຕ່ວ່າບຸນບ້ານນອກເພິ່ນກໍບໍ່ເກັບດອກ ຮູ້ຢູ່. ເພິ່ນເອົາແຖວວຽງຈັນນີ້ລະ ສຳລັບຄ່າຂາຍເຄື່ອງນຳບຸນຊ່ວງເຮືອ ຫຼືວ່າບຸນພະທາດຫຼວງເນາະ ກໍແພງ. ກໍບໍ່ເຂົ້າໃຈ ໂລກນີ້ມັນໝູນປ່ຽນ ເປັນແນວຄິດຂອງຜູ້ໃດ ຂ້າພະເຈົ້າກໍບໍ່ຮູ້ ຫຼືເປັນຍ້ອນເສດຖະກິດບໍເນາະ ໃນເມື່ອກ່ອນ ກໍເປັນແນວຄິດຂອງຜູ້ໃດຜູ້ໜຶ່ງບໍ ຂ້າພະເຈົ້າກໍບໍ່ຮູ້ເນາະ ອັນນັ້ນເນາະ ເພາະວ່າຢູ່ລາວເຂົາເອີ້ນສຳປະທານ ເຂົາເອີ້ນສຳປະທານ ມີຜູ້ໄປສຳປະທານແລ້ວກໍຈັດງານຂຶ້ນມາ ແລ້ວກໍໄປເກັບເງິນກັບຜູ້ມາຂາຍເຄື່ອງເນາະ ແລ້ວແຕ່ໃຜຊິຂາຍຫຼືບໍ່ຂາຍ ກໍເປັນກົດເກນບໍ ກັບບໍ່ຕ່າງກັບປະເທດສະຫະລັດອາເມລິການີ້ລະ ກໍໄດ້ເວົ້າມາແບບປະມານນີ້ລະ. ຄືງົບປະມານຊິໄປຫຼິ້ນລຸຍຊີອານານີ້ກໍຫຼາຍເຕີບແລ້ວນີ້ ກໍຍັງນັ່ງຄິດຢູ່ ຍັງນັ່ງຄິດວ່າຊິໄປບໍ່ໄປເນາະ ເພາະວ່າເຄີຍໄປ ບໍ່ເຄີຍໄປດົນລະວ່າຈະໄປ ບໍ່ເຄີຍໄປດົນແລ້ວ ໄປສະໄໝແຕ່ກີ້ພຸ້ນ. ຈັກເພິ່ນເປັນຈັ່ງໃດລະບໍ່ຈັກ ເພາະວ່າລຸຍຊີອານານີ້ຄົນລາວຫຼາຍເດ້ພີ່ນ້ອງ ຄົນລາວຢູ່ຫັ້ນຫຼາຍ ເປັນຈຸ້ມເປັນຈຸ້ມເລີຍຫັ້ນນະ. ກໍບໍ່ຕ່າງກັບຢູ່ເມືອງຂ້າພະເຈົ້າຢູ່ ກໍຢູ່ຈຸ້ມກັນນີ້ລະ. ກໍແຕ່ວ່າຢູ່ລຸຍຊີອານາເຂົາເຈົ້າຊິມີແບບວ່າຊື່ຖະໜົນແບບລາວ ຖະໜົນບ້ານນັ້ນບ້ານນີ້ ຖະໜົນເມືອງນັ້ນເມືອງນີ້ເນາະ ຖະໜົນວຽງຈັນບໍ ຖະໜົນຫຼວງພະບາງບໍ ຖະໜົນສະຫວັນນະເຂດບໍ ຊີ້ເນາະ ຢູ່ລຸຍຊີອານານະ. ກໍຢູ່ຟອດເວີດຄືກັນ ສ່ວນຫຼາຍຄົນກໍຢູ່ອ້ອມວັດຄືກັນເນາະ ເພາະວ່າການແຫ່ເຂົາເຈົ້າຢູ່ຟອດເວີດນີ້ຊິຕ່າງໝູ່ ສັກກີນໍ ເຂົາເຈົ້າຊິແຫ່ອ້ອມເມືອງເລີຍເນາະ ເພາະວ່າທາງເມືອງໃຫ້ອະນຸຍາດໃຫ້ເຂົາເຈົ້າເຮັດເນາະ ບໍ່ໄດ້ແຫ່ແຕ່ຢູ່ໃນວັດ ເພາະວ່າຟອດເວີດມັນວັດບໍ່ໃຫຍ່ ດິນບໍ່ກວ້າງ ແຕ່ວ່າຄົນຫຼາຍ. ບັດເທນເນຊີນີ້ຄົນກໍຫຼາຍ ບ່ອນຈອດລົດກໍກວ້າງ ແຕ່ວັດກໍບໍ່ໃຫຍ່ປານໃດ. ເຫັນບໍ່ ມັນຕ່າງກັນນີ້. ບັດນີ້ບັດວັດຢູ່ຮູສຕັນພັດໃຫຍ່ ສາລານີ້ກໍໃຫຍ່ເນາະ ກໍຢູ່ຣອກວໍນີ້ກໍໃຫຍ່ຊີ້. ຂ້າພະເຈົ້າເປັນຫຍັງຮູ້ຈັກເວົ້າ ເພາະວ່າໄປ ຄືເວົ້າລະ ຂ້າພະເຈົ້າໄປເກືອບທຸກລັດແລ້ວເນາະ. ໄປໃສກໍເຂົ້າວັດ ເພາະຂ້າພະເຈົ້າບໍ່ຖິ້ມວັດ ແລະກໍບໍ່ຖິ້ມສາສະໜາພຸດ ແລະກໍບໍ່ຖິ້ມຊ່ອງຢູທູບຂ້າພະເຈົ້າ ເຖິງວ່າຊິບໍ່ມີຜູ້ຕິດຕາມມາເບິ່ງກໍຢ່າ ຂ້າພະເຈົ້າກໍບໍ່ຖິ້ມ ຮັກສາໄວ້ຕະຫຼອດ. ຄັນໄປເຮັດຢູ່ລາວກໍຄົນເບິ່ງຫຼາຍແດ່ ມາເຮັດຢູ່ອາເມລິການີ້ກໍເບິ່ງແຕ່ຍາມບຸນປີໃໝ່ລາວນີ້ລະ ບໍ່ວ່າຢູ່ຊ່ອງໃດເນາະ ກໍຄົນກໍຕິດຕາມຫຼາຍ ລະຫວ່າງບຸນປີໃໝ່ລາວໄທເນາະ. ເພາະວ່າການສະຫຼອງນີ້ມັນກໍຄືກັນ ລາວ ໄທ ຂະເໝນ ກຳປູເຈຍ ກໍຄືກັນຫັ້ນລະ ຕັກບອກຕັກບາດ ຫົດນ້ຳເນາະ ແຕ່ວ່າເອີ້ນຕ່າງກັນຊື່ໆເນາະ. ທ່ານສາມາດກັບໄປເບິ່ງຄລິບຂ້າພະເຈົ້າໄດ້ ທີ່ວ່າຂ້າພະເຈົ້າໄປເລາະເບິ່ງວັດຂະເໝນ ວັດກຳປູເຈຍເນາະ ວັດໄທຊີ້ ວັດລາວຊີ້ ຂ້າພະເຈົ້າໄປເລາະກ່ອນຈະສະຫຼອງບຸນແລ້ວ ທ່ານສາມາດຕິດຕາມໄດ້. ແຕ່ວັດ ເວລາຍາມບຸນມາ ຂ້າພະເຈົ້າກໍໄດ້ໄປແຕ່ວັດດຽວ ຄືວັດລາວເຮົານີ້ລະ. ແຕ່ຂ້າພະເຈົ້າບໍ່ຮູ້ວ່າວັດໄທຢູ່ໃນປະເທດສະຫະລັດອາເມລິກາ ເພິ່ນຍັງສະຫຼອງກັນບໍ່? ຖ້າຜູ້ໃດຮູ້ກໍບອກມາໄດ້ເດີພີ່ນ້ອງເດີ ຫຼືວ່າຂະເໝນນີ້ເນາະ. ເພາະວ່າທີ່ນີ້ຊິມີຫຼາຍວັດຢູ່ ຊິມີຫຼາຍເມືອງເຮັດເນາະ ຂ້າພະເຈົ້າໄດ້ຍິນເຂົ້າຫູຢູ່ ແຕ່ວ່າໄກໆຫຼາຍ ຂ້າພະເຈົ້າກໍບໍ່ໄດ້ໄປແລ້ວ ຂີ່ຍົນໄປຄືປີກາຍເນາະ ໄປວິຈິຕານີ້ກໍ 200-300 ໂດລາ ລາຄາປີ້ຍົນເນາະ ຄ່າຢູ່ຄ່າກິນແດ່ ໃຄແຕ່ໄປນອນເຮືອນນ້ອງຊາຍ ນ້ອງຮັກ ເພິ່ນກໍບໍລິການໜ້ອຍໜຶ່ງ ໃຄແຕ່ນັ້ນລະ. ຖ້າຜູ້ໃດໄປໄດ້ໄປນອນໂຮເທວນີ້ ບາງຄົນກໍບໍ່ແຄ ພີ່ນ້ອງ ເຂົາເຈົ້າກໍໄປນອນໂຮເທວ ເຊົ່າລົດເຊົ່າລາງ. ຄືຂ້າພະເຈົ້າໄປພໍ້ໝູ່ຢູ່ເທນເນຊີລະ ໄປປີກາຍນີ້ ເຂົາເຈົ້າໄປນອນໂຮເທວ ເຊົ່າລົດເນາະ ໃຊ້ເງິນເປັນພັນ ພັນໂດລາ ໄປບຸນປີໃໝ່ນະ ກໍບໍ່ແມ່ນໜ້ອຍ. ອັນນີ້ຜູ້ບໍ່ມີເງິນນີ້ກໍບໍ່ໄດ້ໄປແລ້ວ. ຢ່າວ່າຄົນລາວເຮົາມີເງິນທຸກຄົນເດີພີ່ນ້ອງເດີ. ເຈົ້າມາໄລ່ເນາະ ຄອບຄົວເຈົ້າສີ່ຫ້າຄົນຊີ້ ເອົາ ໄປບຸນນີ້ເນາະ ຈ່າຍຄ່າເຂົ້າ 10 ໂດລາ 15 ໂດລາຊີ້ ກໍໄປໄດ້ເດ້ 100 ໂດລາເນາະ ຄ່າຢູ່ຄ່າກິນນີ້ ຄ່າຢູ່ຄ່າກິນມັນກໍຫຼາຍໄດ໋ເນາະ ສີ່ຫ້າຄົນໄປ ອາຫານນີ້ກໍບໍ່ຖືກລະ. ດຽວນີ້ກໍຄັນຊິເວົ້າກໍ 10 ໂດລາຂຶ້ນໄປແລ້ວເດ້ ອາຫານນີ້ 10 ໂດລາຂຶ້ນໄປແລ້ວ. ຄືຕົວຢ່າງເອັກໂຣຊີ້ກໍ ສາມອັນກໍ 5 ໂດລາເນາະ ເອັກໂຣຊີ້ ສົມມຸດເນາະ ເບຍນີ້ລາງວັດກໍ 5 ໂດລາແລ້ວ ປ໋ອງໜຶ່ງ ສົມມຸດນະເນາະ. ເຂົ້າປຽກນີ້ກໍລາງວັດ ລາງເຈົ້າກໍ 8 ດອນ 10 ດອນເລີຍເດ້. 10 ດອນໄປກິນເມືອງລາວຫັ້ນໄດ້ແປດຖ້ວຍເນາະ. ເມືອງລາວມັນຈະ ເຂົ້າປຽກເປັນຖ້ວຍ 30,000 ກີບ. ຂ້າພະເຈົ້າກິນເກືອບເຊົ້າພຸ້ນລະ ເພື່ອປະຢັດເງິນ. 30,000 ກີບກໍມີແຕ່ດອນປາຍ ດອນເຄິ່ງເນາະ. ເງິນ 10 ດອນໄປກິນບ້ານເຮົາກໍໄດ້ຫ້າຫົກຖ້ວຍພຸ້ນລະ ປະມານນີ້. ເພາະວ່າມີຫຍັງ ຂ້າພະເຈົ້າກໍນຶກເຖິງຄົນທີ່ວ່າມາຍ່າງຫາຂ້າພະເຈົ້າ ເວົ້ານັ້ນເວົ້ານີ້ໃສ່ເນາະ ຖາມ ເຂົາເຈົ້າເຮັດຖືກບໍ່ ຊັ້ນນັ້ນຊີ້. ຂ້າພະເຈົ້າກໍບໍ່ຮູ້ເດີພີ່ນ້ອງເດີ ແຕ່ຊິບອກຄົນທີ່ມາທັກທາຍຂ້າພະເຈົ້າເນາະ ເລື່ອງນີ້ລະ ເລື່ອງການເກັບປີ້ເຂົ້າວັດ ການເກັບເງິນຄ່າພວກຂາຍເຄື່ອງ ອັນນີ້ຂ້າພະເຈົ້າກໍໄດ້ຍິນ ເພາະວ່າຂ້າພະເຈົ້າໄປຫຼາຍໆລັດ ເຂົາເຈົ້າກໍມາລົມນຳ. ໂອ້ຍ ວັດນີ້ເອົາແພງແທ້ ວັດນີ້ເອົາຖືກແທ້ ວັດນີ້ຖືກກ່ອນໃຜ ຫຍັງຫັ້ນນະ. ຄ່າເຂົ້າກັນ ໂອ້ຍ ວັດນີ້ບໍ່ເອົາ ວັດນີ້ຄືເອົາຫັ້ນນະ. ວັດນີ້ເຂົາເອົາຖືກແທ້ ຊັ້ນນະ. ບາງວັດຄືໃຫ້ຖືເບຍເຂົ້າ ຖືເຫຼົ້າເຂົ້າ ບາງວັດກໍບໍ່ໃຫ້ຖືເຂົ້າຫັ້ນນະ ປະມານນີ້. ອັນນີ້ຂ້າພະເຈົ້າກໍຂໍເວົ້າເລີຍ ຂ້າພະເຈົ້າແກ້ໄຂຫຍັງບໍ່ໄດ້ເດີ ຜູ້ທີ່ມາທັກທາມຂ້າພະເຈົ້າເນາະ. ບໍ່ຄືສະໄໝແຕ່ກ່ອນ ຄັນເຂົາເຈົ້າເວົ້າເນາະ ກໍອັນນີ້ຂ້າພະເຈົ້າກໍແລ້ວແຕ່ເນາະ ແລ້ວແຕ່ສ່ວນບຸກຄົນເນາະ ກໍເຮັດສ່ຳໃດຊິເຮັດລະ ພີ່ນ້ອງເອີຍເນາະ. ພີ່ນ້ອງຄົນລາວເຮົາກໍ ເຮົາໄປບໍ່ໄດ້ ເຮົາກໍບໍ່ໄປເນາະ ປະມານນັ້ນ. ກໍຖ້າໄປສະຫຼອງຢູ່ວັດຖືກພຸ້ນລະ ກໍບຸນປີໃໝ່ລາວກໍສຳຄັນກໍແມ່ນໄປທຳບຸນຕັກບາດລະ ກົດສົງພະສົງນັ້ນລະເນາະ. ຖ້າວ່າທ່ານຢາກໄປສົງພະ ຍາມສົງພະເພິ່ນກໍບໍ່ໄດ້ເກັບເງິນດອກ ພີ່ນ້ອງເດີ. ໄປສົງພະກໍໄດ້ເນາະ ແລ້ວໄປຕັກບອກຕັກບາດ ເພິ່ນກໍບໍ່ໄດ້ເກັບເງິນດອກ ແລ້ວແຕ່ທ່ານສະຖານ. ແຕ່ວ່າຖ້າວ່າທ່ານໄປຫຼິ້ນບຸນແລງວັນສຸກວັນເສົາຊີ້ ບາງວັດເຂົາເຈົ້າເກັບເງິນອີ່ຫຼີ ບ່ອນແພງບ່ອນຖືກເນາະ ກໍຕາມຄວາມສາມາດ ທ່ານທຳໄດ້ກໍທຳ ບໍ່ທຳບໍ່ໄດ້ກໍແລ້ວໄປ. ກໍເຫັນຢູ່ ບາງຄົນກໍຖືເບຍຕົວເອງໄປ ກໍບາງຄົນບາງເທື່ອກໍເຊື່ອງໄປລະ ເພື່ອບໍ່ມີເງິນຊື້ເບຍ ບາງຄົນກໍຖືອາຫານໄປເນາະ. ລາງວັດກໍບໍ່ຕັກບາດ ບໍ່ຕັກບາດ ເພາະວ່າຢ້ານບໍ່ໄດ້ຂາຍເຄື່ອງ ລາງວັດກໍການໃຊ້ຈ່າຍກໍຫຼາຍເນາະ ຄົນຫຼາຍ ການໃຊ້ຈ່າຍກໍຫຼາຍ ການໃຊ້ຈ່າຍແບບຮັກສາຄວາມສະຫງົບຊີ້ ຮັກສາມ້ຽນຂີ້ເຫຍື້ອ ລາງວັດກໍຫຼາຍອີ່ຫຼີ ຕາມລາຍງານ ຕາມເຂົາເຈົ້າລາຍງານ. ລາງວັດລາຍໄດ້ນີ້ມັນເປັນລ້ານລ້ານໂດລາເດ້ພີ່ນ້ອງ ລາຍໄດ້ບຸນປີໃໝ່ບໍ່ແມ່ນໜ້ອຍເດ້. ບໍ່ແມ່ນເງິນແສນ ເງິນລ້ານລາງວັດພີ່ນ້ອງເດີ ວັດໃຫຍ່ໆ. ອັນນີ້ກໍຫຼາຍລ້ານ ຄ່າໃຊ້ຈ່າຍກໍຫຼາຍເນາະ ກໍຕາມເພິ່ນລາຍງານ ຕາມໄດ້ຍິນ. ກໍສະຫຼຸບແລ້ວກໍເຮັດຕາມທີ່ເຮົາທຳໄດ້ເດີພີ່ນ້ອງເດີ. ປະມານລະ ກໍເວົ້າມາຫຼາຍເນາະພີ່ນ້ອງເນາະ ກໍຊິລະອຽດດີຢູ່. ຖ້າມີບັນຫາກໍຖາມຂ້າພະເຈົ້າມາ ຂ້າພະເຈົ້າສາມາດສະເໜີໄດ້ ເພາະວ່າຂ້າພະເຈົ້າເລາະທົ່ວອາເມລິກາແລ້ວເນາະ. ໄປແຕ່ລະລັດລະລັດ ດຽວນີ້ຂ້າພະເຈົ້າກໍຊິພະຍາຍາມເຮັດຄລິບເນາະ. ແຕ່ກີ້ໄປຫຼິ້ນໄປຫົວ ມັນບໍ່ໄດ້ເຮັດຄລິບ ມີແຕ່ຖ່າຍຮູບຫຼິ້ນແລ້ວກໍແລ້ວເນາະ. ກໍມາຮອດນີ້ ຂ້າພະເຈົ້າກໍຢາກຂໍອວຍພອນເນາະ ກໍໃຫ້ພີ່ນ້ອງຊາວລາວທຸກຄົນເນາະ ນ້ອງຊາວໄທເນາະ ນ້ອງຊາວຄຳໂບເດຍທີ່ຖືສາສະໜາພຸດ ທີ່ວ່າຢູ່ຮ່ວມກັນເນາະ ກໍຄົນທຸກຊາດ ກໍອວຍພອນທຸກໆຄົນເນາະ ບໍ່ວ່າ FC ຂ້າພະເຈົ້າ ແລ້ວກໍຍາດຕິພີ່ນ້ອງເນາະ ໝູ່ຄູ່ສະຫາຍ ຜູ້ໃດທີ່ຮູ້ຈັກກັບຂ້າພະເຈົ້າດີເນາະ ກໍຂໍອວຍພອນໃຫ້ທ່ານມີສຸຂະພາບເຂັ້ມແຂງ ຄວາມເຈັບຢ່າໄດ້ ຄວາມໄຂ້ຢ່າມີເນາະ ປາດຖະໜາສິ່ງໃດກໍໄດ້ສົມຄວາມປາດຖະໜາໃນວາລະປີໃໝ່ ຫຼືວ່າໃນປີຕໍ່ໆໄປເນາະ ກໍທຳຄວາມດີໄປເລື້ອຍພີ່ນ້ອງເນາະ. ກໍຫາເງິນຫາຄຳດ້ວຍທາງທີ່ສຸດຈະລິດເນາະ ກໍປະມານນີ້. ກໍຂໍຂອບໃຈທີ່ເຂົ້າມາເບິ່ງຄລິບຂ້າພະເຈົ້າເນາະ ເພາະວ່າປີໃໝ່ລາວນີ້ກໍຍັງຊິສະຫຼອງເປັນຮອດເດືອນ 8 ຄືເວົ້າຫັ້ນເນາະ ປະມານນີ້. So I will close the clip during the Laos New Year in this country, because Laos New Year we will celebrate until August. Yeah. Somebody know, but somebody don't know. Yeah, until August. So wishing everybody have a good health. Yeah. Stay healthy. Successful whatever you're doing right now. Okay. So thanks for watching my clip. following, watching my clip and support. ຂໍອວຍພອນໃຫ້ພີ່ນ້ອງຊາວໄທ ໄມ່ວ່າຈະເປັນຄົນທີ່ຜົມຮູ້ຫຼືໄມ່ຮູ້ ຫຼື FC ທຸກໆຄົນ ຂໍໃຫ້ມີສຸຂະພາບເຂັ້ມແຂງ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ໃຫ້ສຳເລັດທຸກໆປະການທີ່ກະທຳ ທີ່ສຳຄັນກໍໃຫ້ມີສຸຂະພາບແຂງແຮງນະຄັບຜົມ ລ່ຳລວຍ ລ່ຳລວຍນະ. ແລ້ວກໍຂອບຄຸນ FC ເກົ່າ FC ໃໝ່ຈາກປະເທດໄທ ແລ້ວກໍເພື່ອນໆເກົ່າ ເພື່ອນໆໃໝ່ທີ່ຕິດຕາມຄລິບຂອງຜົມນະ ຂໍໃຫ້ທຸກຄົນມີອາຍຸໝັ້ນຂວັນຍືນ ຄວາມເຈັບຢ່າໄດ້ ຄວາມໄຂ້ຢ່າມີ ໃຫ້ຮັ່ງໃຫ້ມີເກີນ ລ່ຳລວຍ ລ່ຳລວຍ ແຂງແຮງ ແຂງແຮງນະ. ແຕ່ຜົມໄມ່ຮູ້ວ່າ ສົງການທີ່ປະເທດອາເມລິກາ ຄົນໄທຈະຍັງສະຫຼອງກັນໄໝ? ແຕ່ລະລັດ ແຕ່ລະລັດນະ ຜົມໄມ່ຮູ້ ແຕ່ປີໃໝ່ລາວ ເຂົາຈະສະຫຼອງໄປ ທີ່ໄດ້ພູດໄປລະ ໄປສະຫຼອງໄປເຖິງເດືອນ 8 ນະ. ແຕ່ຜົມຈະໄປຫຼືໄມ່ໄປນັ້ນກໍໄມ່ຮູ້ ເພາະວ່າປີກາຍນີ້ຜົມກໍໄປຫຼາຍລັດແລ້ວ ຫ້າຫົກລັດແລ້ວ ປະມານຫ້າລັດຫຼືຫົກລັດແລ້ວເນາະ. ແຕ່ປີນີ້ຈະໄປຫຼືໄມ່ໄປ ເພາະວ່າໄປແຕ່ລະລັດກໍຕ້ອງໄດ້ໃຊ້ຈ່າຍນະ ຄ່າໃຊ້ຈ່າຍແພງນະ ເພາະວ່າການເຂົ້າວັດຢູ່ອາເມລິກາ ລາງວັດກໍເກັບເງິນຄ່າເຂົ້ານະ ເກັບຄ່າ parking ບ່ອນຈອດລົດນະ ລາງວັດກໍໄມ່ເກັບ ລາງວັດເກັບ ແລ້ວແຕ່ນະ. ຢູ່ດີມີແຮງທຸກຄົນຄັບ ພົບກັນຄລິບໜ້ານະຄັບຜົມ. I will see you next clip, okay? Next clip. Yeah, sorry. I got a implant in my mouth. ແຂ້ວປອມຄັບຜົມ ຜົມມີແຂ້ວປອມນະ ມີແຂ້ວປອມພີ່ນ້ອງເນາະ. ກະປະມານນີ້ພີ່ນ້ອງເນາະ ກະຂໍຂອບໃຈທີ່ເຂົ້າມາຊົມເນາະ. ກະຢ່າລືມກົດໄລໃຫ້ເຫັນ ແລ້ວກໍກົດກະດິ່ງໃຫ້ແດ່ພີ່ນ້ອງເດີ. ກະພົບກັນຄລິບໜ້າເນາະ ກະສົມມາສົມຄວນເນາະ. ກະບາຍບາຍ ໂຊກດີມີແຮງເດີພີ່ນ້ອງເດີ ສາທຸ.